ုပါတယ် single point မှာမေးခွန်းနှစ်ခုမေးပါမယ်အရောက်တရာတော့ဖြေပြီးသွားပြီ top answer computer နဲ့မဖွက်ထားရဟုတ်ပြီနော်ကဲအဲ့တော့ captain ကြီးအစမှာဘယ်သူကပို့ပြီးတော့နော်လက်တော့လဲဆိုကြည့်ကြပါလေနေရာယူပါခဗျာ okay love you okay captain သတိနေထားမှနေကြပါဟုတ်ပြီဗျာမေးခွန်းဆုံးမအချက်ပြပါ top answer 8ခုရှိပါတယ်ခဗျာမေးခွန်းမျက်လက်ပြတဲ့အချိန်မှာဘလို့အသုံးဆောင်ပစ္စည်းမျိုးကိုမျက်လက်ဆရာတုံးလဲ။မျက်လက်ပြတယ်။ဒီနေမင်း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 စီပန်။နေစီပန်။အဖြေကโอเคပါတယ်။နံပါတ်ဘယ်လိုလဲ။နံပါတ်ခုနှစ်ဖြစ်ပါတယ်။ပန်။ဟုတ်ပြီနော်။အမ်မျက်လက်ပြတဲ့အခါမှာဘလို့အသုံးဆောင်ပစ္စည်းမျိုးကိုမျက်လက်ဆရာတုံးလဲ။အောက်ထုပ်။အောက်ထုပ်။အဖြေကဟုတ်ပါသော။ကောင်းလာပြီလား။နော်၊ကြွကြံသွားပြီ။ဘာလို့မလဲ။ဘာလို့မလဲ။ပေးရှင်။ပေးဖြစ်မယ်။နေရာယူပါ။ Okay ။သုံးလာမှရင်သူများအမှတ်တရယူမှာနော်။ Okay ဒုတိယမြောက်အာကြီးမှာ။မျက်လက်ပွဲတွေပါကြည့်ပြလား။ကြည့်ပြတယ်။ကြည့်ပါ။ဟုတ်တယ် TV ထဲမှာကြည့်ဘူးလား TV ထဲမှာကြည့်ဘူးဟုတ်ပြီမျက်လက်ပြတဲ့ခါမှာမျက်လက်ဆရာသုံးတဲ့ပစ္စည်းဟာပဝါပဝါဘယ်လိုပြတာလဲလောက်ပါဘူးပဝါနဲ့ဘယ်လိုမျက်လက်ပြတာမသိဘူးပဝါနဲ့မသိဘူးလမ်းပြတယ်ဘာကြီးလို့ Okay အဖြေကပဝါလာတော့မျက်လက်ပွဲကြည့်ကြလားအေးကြည့်ဘူးတော့ဗောနော်မျက်လက်ဆရာဒီမှာခေါင်းထဲမှာပေါ်တဲ့မျက်လက်ဆရာဘယ်သူရှိလဲမြဲလေးဆရာနဲ့မသိလားနာမည်တော့မှတ်ပြီးတော့ပုံမှန်တရမှန်းကြီးကျွန်တော်ပြောပြမယ်ပြောသူလဲဟိုကလေရခိုင်ဒီကလေဟောရခိုင်ဒီကဟုတ်အဲ့ဒါမြဲလေးပွဲတီးပြလေလေလေဘူးလေအော်နာမည်မေးနေသိလားမစ္စတာတော့ဟောနှခမွေးနေဟုတ်ပြီကဲအတူပွဲတွေပါကြည့်ဘူးတယ်ပေါ့ပို့ကိုယ်တိုင်ကြည့်ဘူးတာတီးပြကနေလားတီးပြကနေတီးပြကနေဟုတ်ပြီအမ်သူအသုံးဆောင်ပစ္စည်းတွေမှာဘလို့အသုံးဆောင်ပစ္စည်းတုံးပြီးတော့မြဲလေးကဖဲချက်ဖဲချက်အတားပဲဟုတ်ဖဲချက်တွေဘလို့ဖတ်ပြီးပြส่งลูกยาส่งยาอ๋อโอเคโอเคก็ยายชอาจิมาดิเอซิบาเนี่ยเลยป่วยเปลี่ยนบู้บาเลยหรอมะบลูตะ3ส่งปิสิโตต้มพี่แล้วเนี่ยจ้ะดอกกอกดอกกอกดอกกอกเนี่ยบลูลุดอ่ะดอกกอกเนี่ยไอ้หลอมอยู่เนี่ยแหละป่ะดอกกอกเนี่ยบ่าวป่ะเนี่ยเดี๋ยวโรเน่เนี่ยห่าวเปียวเลยแล้วเทิ้งหน้ามันเนี่ยไส้จี้โหเทิ้งหน้ามันเนี่ยมีตาอยู่เปียวหมดเทิ้งหน้าลงเปียวเทิ้งหน้าเลยไม่ถั่วปูพ่นชาไล่ละดอกก๊อกเนี่ยบ่าวถั่วละเลยดอกก๊อกเนี่ยไอ้หล่อမျိုးดิโหถั่วละโหงัดเลยบ่าเลยถั่วละราမျိုးดอกก๊อกนี่น่ะงัดถั่วเสียล่ะอะพี่ก็โอบีแกเป็นเลยว่ะญาติเสียเนี่ยบ่าต้องส่องปิสิต้องมีญาติเปียละติดตาติดตาติดตาเนี่ยแม่เล็บปลอกไว้บ่าวပြောတယ်ติดตาเนี่ยมาหลูဝင်ပြီးတော့หลูဝင်ပြီးတော့ပြတ်ထားတယ်อืมဒါမျိုးပေါ့ဒါကြည့်ဘူးတယ်လေအမျိုးလေးပြောပြပါအဖြေကဟုတ်တယ်ติดตาမျိုးလုံးတော့ติดตาထဲမှာဓာတ်တွေနဲ့ထိုးတာတွေအများကြီးရှိတယ်ဟုတ်ပြီเนาะနောက်တရားကြည့်ပြီးတယ်ဟာစာမေးနေတာမဟုတ်ဘူးပြောခြင်းဟာပြောလို့ရတယ်လွတ်လွတ်လပ်လပ်ပဲပျော်ဖို့လာတာဟုတ်ပြီเนาะကဲစိတ်ထဲမှာရှိတာပြောမျက်လက်ဆရာမြင်မှုတယ်မလားအာမျက်လက်ဆရာပြပြပြဘာသုံးဆောင်ပြစ်ပြီးသုံးပြလိုက်တဲ့နေငှက်ငှက်ငှက်ဟာဘလို့ပြလဲငှက်နဲ့ဘလို့ငှက်ဟိုတက်တာညာနဲ့လွင့်ပြတာဩမျက်လက်ဆရာကုသိုလ်ဖြစ်အနေနဲ့ကျဲလက်ပြပါတဲ့ဟင်းကိုလာပြီးလွတ်ပြ Okay အဖြေကအာဘယ်နှခါလဲတခါပဲလွယ်သေးတယ်မျက်လက်ဆရာသုံးတဲ့ပစ္စည်းချိုးချိုးချိုးနဲ့ဘလို့ပြလဲဖြတ်ပြတယ်ဆက်ပြတယ်အမ်ဒါမျိုးအဖြေကอ่านะคะแล้วก็คือว่าไทมิ่งเลยอ่ะพี่เนี่ยเลเซีย3เนี่ยปิสิอันซาโรอันซาโรเนี่ยบาบะลุเตบะลุลุเลยบาปะเลยเปียไม่ติดใส่ได้ใช่อ่ะเปียเลยอ๋อบะลุลุกาวเนี่ยมาอันซาโรนี่วนล่ะอะพี่ก็อ่าไปซินซ่าเองဖြစ်တယ်เนาะမစင်းသားနဲ့ပို့ပွားမဖြစ်ပြွာကဲဟိုဘက်ကညီလေးဆက်မယ်เนาะအမ်ညက်လက်ပြတဲ့ချိန်မှာဘလို့အသုံးဆောင်ပစ္စည်းတွေတုံးလဲ
Bolong. Eh, bolong. Bolong. Bolong ni apa? Tawon long pie. Oh, long long pie dah. Bolong long long pie. Long long pie dah. Nak dia? Dah. Dah. Belum ni. Dah. Wah, bong ni dia macam dah ini tu pie, lui tu pie. Oh, nak dia belum ni mulai ni lagi pie. T. Ha, T ni dah. Mui halu lah, aku. Aku T. Eh. Ayuh aku pie long lagi dah. Eh, apa? T. Ayuh aku pie tua. T. Ayuh aku pie long lagi. Oh. ที่สุดเราไปท่าให้เนี่ยเราเพื่อนอะไรด่าหรือล่ะที่อาปออายุกูเปล่าตัวเราด่าพี่แปลไม่ได้เราด่าที่ยกการแปลยาวละอะไรก็เป็นอยู่นะอ๋อที่เด็ดที่เด็ดเปล่าเดี๋ยวจะจ่าเลยไอ้เนี่ยเลยเสียลำดีแต่พอเราโกด้าพี่พี่พี่บ้าเนาะเนี่ยเลยจ่าเลยเช่นมาตัวเนี่ยจีบอลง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 อยู่เลยนั่นเลยเทียนอาพี่เอ้ยประเดี๋ยวปาลามาปาบุล่ะโอเคอาทิก okay ชิสเซนก็มาซาเนมิโรยาชิโดะอีกเพียบเลยแต่ผมก็ซาเวชิดีอีซีบ่เนาะแต่ไม่แม้เจ้าหนูที่ไม่กูเลเวลที่เดียวท็อปอันซาดิลโมพิซิอารีมิอาลีปูบิโอกาวนามาแต่พี่เนี่ยจ้องจ้องอย่างเลยเนาะกูส่วนเชคูมีคนนักคู่ชาวคู่งากูเลกูต้องต้องดามิโรแต่พี่เนี่ยเนยดอมพิเดียวเซนซาร์ปูบิโอขัดตัววาลีไหมรอบมาแล้วแม่แม่ล่าส่งพี่รามหัวบุท็อปอันซาบาพิเลสเอายาวดียาบุมดีบิโอเซนซาร์มาพี่บ้านเนาะแกลุ้นนี่เลยประเดี๋ยวจีบาพิมเลยสบวยเยอะกว่ากับปลาดุกนะเยอะจังเลยอ๋อวิโยโอ้ยเก๋หนึ่งบังฮะไปได้แบบพี่เลยไปซะโอ้ฮอบบี้จ้าเก๋เราทำเมกุลิบีเซมาไหมฮอบบี้ขนาดยังน่าเวียนดีวะ